କାନୁ କାନୁ ମା, ଏ ଖେଡୁ ଖେଡୁ ରେ, ଏ ଢେଲା ଢେଲା ରେ, କଥାଟେ ପଚରଉଛେ କହ। ମାନ୍ୟତା ଘାନା ମାନ୍ୟତା। କାଁ ହେଲା ଯେ? କାଁ ବୋଲମି? ନା ଗୋ। ଆଗୋ ଆଂଟୋ ବାଂଟୋ ଟେଂଟୋ ହେଇ ଯାସି ପାହାଡ଼ି ଲୋ, ପିଲା ଗୋ ଯାସି ପାହାଡ଼ି ଲୋ। ଏ କାନୁ କାନୁ ମା, ଏ ପିଲା ପିଲା ଗୋ, କଥାଟେ ପଚରଉଛେ କହ। ଏ ସୁନା ସୁନା ମା, କଥାଟେ ପଚରଉଛେ କହ। ଆଗୋ ମାମୁଁ, ଆରେ ମାଇ ପାକୁ ମାରି ତୁମେ ଶାଶୁ ରାଣ୍ଡ କଲ ଗୋ ବାବୁ, ଶାଶୁ ରାଣ୍ଡ କଲ। ଆରୁ ଶାଶୁର କନ୍ଦଣା ତୁମେ ସହି ନାଇଁ ପାରିଲ। ତମର ମାମୁଁ ତାକର ମେହେଜିକେ ମାରିଦେଲେ ଯେ ତାକର ଶାଶ ରାଁଡ଼ି ହେଲା। ହଁ। ତାକର ମେହେଜିକେ ମାରିଦେଲେ, ତାକର ଶାଶ ରାଁଡ଼ି ହେଲା। ହଁ। ଆର୍ ତାକର ଶାଶର କନ୍ଦଣା ଫେର୍ ସହି ନି ପାରିଲେ। କାଁ ହେଲା ଯେ? ଆର୍ କେନ୍ତା କଲେ ଜାନଛ? କେନ୍ତା କଲେ? ଆର୍ ତୁମର ବଡ଼ଖା ଦଦା ସାଙ୍ଗେ ତାକେ ବିବାହ ଦେଲେ ଗୋ ପିଲା, ତାକେ ବିହା ଦେଲେ ଗୋ ବାବୁ, ତାକେ ଶାଦି କଲ ଗୋ ପିଲା, ତାକେ ମ୍ୟାରେଜ କଲ। ଆଗୋ ଇ କଥାଟା କହିଦେଲେ ମୋର ମନ ହେବା ଗହ ଗହ। ଇ କଥାଟା କହିଦେଲେ ମୋର ମନ ହେବା ଗହ ଗହ। ଆରେ ନାଇଁ ଜାନି ବୋଲି କରି କହୁଛୁ, ପେଣ୍ଟିଂ ଘରକେ ଯା। ପ୍ରଶ୍ନ କରବାର ଗୁଟେ ଧାରାଟେ ଅଛେ। କାଁ ହେଲା? ନିଜର ମାହେଜିକେ ମାରିଦେଲ ଯେ ତମର ଶାଶ ରାଣୀ ହେଲା ବଏଲ। କେନ୍ତା ହେଲା? ହେଁ? ନିଜର ମାହେଜି ମରିଗଲା ଯେ ନିଜର ଶାଶ ରାଣୀ ହେଲା। ହଁ। ସେ ମୋର ଶାଶ କାନ୍ଦଲେ ଯେ ସହି ନି ପାରିଲି, ଫେର୍ ମୋର ବଡ଼ଖା ଦଦାର ସାଙ୍ଗେ ବିହା କଲି। ହଁ। ଭଲ୍ ପାଇଥିବା। ଇ ବଏଁସିର କଥା ନି ପଚରା ତ। କାଥିଟା? ଇ ବଏଁସିର ଥିନ୍ କେତେଟା? ଏଇ! କାଣା ପଚରାମି? ବଏଁସିର କଥା ନି ପଚରା ତ। ଇଥିଟା? ହଁ। ମୁଇଁ ସବୁ ପଚରାମି ପିଲା, ଇ ବଏଁସିଟା ନି ପଚରେ। କାଁ ହେଲା? ମୁଇଁ ଘେ ଧୋକା ଖାଇଛେଁ। କାଁ ହେଲା? କଣ୍ଟାମାଲ ଗୁଟେ ବାଦି ଡନ୍ ନାଚି ଯାଇଥିନି। ହଁ। ଯେ କୃଷ୍ଣ ଗୁଟେ ବଏଲା ମୋର୍ ସାଙ୍ଗେ ଯେନ୍ଟା ପହେଲା ପଡ଼ଲା, ହଁ। ମତେ ବଏଁସିର କଥା ପଚରାବ ବଏଲା। ହଁ। ଯେ ମୁଇଁ ପଚରାନି, ଆଗୋ ବାବୁ, ଇ ବଏଁସି କେନୁ ପାଇଲ? ଆରୁ ଇ କିଏ ତମକେ ଦେଇଥିଲା, କେତେଟା ଫୁଲ୍ ଅଛେ, କାଁ କାଁ ଦେବତା ଅଛନ୍ ବଏଲି ପଚରାନି। ହଁ। ଯେ ସେ କାଁ ବୋଲି ଉତ୍ତର ଦେଲା ଜାନଛ? କାଁ ବୋଇଲେ? ଶ୍ରୀକୃଷ୍ଣ ବୋଇଲେ, ଶୁଣ ଗୋ ଦୂତୀ, ବଂଶୀ ଜନ୍ମ କଥା ଦଉଛି କହି। ବାଲ ବାଲା ଗୁଟେ ଆସିଥିଲା, ବାଲ ଡେରେ ଦେନି, ବଇଁଶୀ ଗୁଟେ ଦେଲା, ଇ ବଇଁଶୀ ଧରି ନାଚୁଛେ ମୁଇ ଗୋ ଦୂତୀକା, ଅମୃତ ବଣା ଢେଟି ଏହି ବୋଇଲା। ହେଥିର୍ ଲାଗି ମତେ ଡର ଲାଗ୍ସି। ବୋଇଲେ ହେଥିର୍ ଲାଗି ବଂଶୀର କଥା ନାଇଁ ପଚରା। ତମେ ପୁରା ଷଣ୍ଢ ଗୋ ବାବୁ। ଇହାଦେ କହୁଥିଲେ ଏତ୍କି ଲୋକ୍ ଭିତରେ ମୁଇଁ ଷଣ୍ଢ, ତୁଇ ଗାଏ, ମୁଇଁ ଛେଲ୍, ମତେ ଛେଲ୍ ବନଉଥିଲା। ଏ ମାହାର ପାଲିର୍ ବୁଢ଼ୀ ଛେଲ୍ ପେଠି। ଲାଗବୁ ବୋଲେ ମନେ କରି ଲାଗବୁ ବୋଲୁଥିଲ ତ? ଆଗୋ, ଆଗୋ, ତୋର ଆର ମୁଇଁ। କାଣା? ମୋର୍ ରକତ କେ ବ୍ଲଡ ନି କର। କାଣା? ଏ ମାହାର ପାଲିର୍ ବୁଢ଼ୀ ଛେଲ୍ ପେଠି, ତୁଇ ମିଛେ ମିଛେ କାଁଜେ ହଉଛୁ ଘାଟି ରେ, ମାହାର ପାଲିର୍ ବୁଢ଼ୀ ଛେଲ୍ ପେଠି। ଆଗୋ ମାମୁ। ଆଗୋ, ଆର୍ ଛେଲ୍ ଫେର୍ କାଣା ଖାଏସି? ଆଗୋ ଛେଲ୍ ଖାଏ ଡାଲ୍ ପତରା ମା, ବୁଲୁଥୁସି ଘର୍ ତରା ତରା ଗୋ, ବୁଲୁଥୁସି ବେର୍ ତରା ତରା। ଏ ଛେଲ୍ ଖାଏ ଡାଲ୍ ପତରା ମା, ବୁଲୁଥୁସି ଘର୍ ତରା ତରା ଗୋ, ବୁଲୁଥୁସି ବେର୍ ତରା ତରା। ମାମୁ, ଇ ଛେଲ୍ କେ ମାରିକରି ତୋର୍ ପୁଟା ଗୋଡ଼ ମୁଡ଼ ନେଇ କରି। କେନ? ଇ ଛେଲ୍ କେ ମାରିକରି ତାର୍ ପୁଟା ଗୋଡ଼ ମୁଡ଼ ନେଇ କରି। ହଁ। କେତେ ନଛେ? ବଜାର ଡେଗଲେ ହେ ଭାଟି ଥି ବିକିମି ତତେ ରକତି, 10 ଟଙ୍କା କେ 3 ଫୁଟ, 10 ଟଙ୍କା କେ 3 ଫୁଟ। ଜାଣିଛୁ ତ? ହେନ୍ତା କରମି। ମୁଇଁ ଯେନ୍ଟା ପଚାରିଛେ ସେଟା କହ। ହଏ ବୋ, ତୋର ହେଲେ ଇଜତ ମହତ ଅଛେ କି ନି? ବୁଢ଼ୀ ଛେଲ୍ ପେଟି ବୋଲିଦେଲାନ। ମାଝି ଗୁଟେ ଆମକେ ଏତେ ହିନିସ୍ତାଟେ କରିଦଉଛେ ବୋଇଲେ କେନ୍ତା ବତରେ ଇଟା ଗୁଟେ କଥା ହଉଛେ କହନ? ଏ ମେରିଆ, ମାଝି ନି ବୋଲବୁ, ବୁଢ଼ା ମରିସ୍ମି ହେବା। କାଁ ବୋଲବା ସେ? ମ୍ୟାଡାମ ବୋଲବୁ। ହଁ, ମ୍ୟାଡାମ ବୋଲବୁ ବୋଲେ, ମ୍ୟାଡାମ ବୋଲବୁ। ହେନ୍ତା କେ? ହଁ, ମ୍ୟାଡାମ ନି ବୋଲବୁ ବୋଲଛି। ଯା ଯା ରେ ଯା ଯା ମୋର ନଟି। ମା, ନଟି ବୋଲୁଛେ। ମୁକୁନ୍ଦର ସାଙ୍ଗେ ତୁଇ ନେଇ ହେବୁ କଟି ଗୋ। ଆରେ ଚାବି ଦେମି ତୋର ଟଟି। ଯା ଯା ରେ ଯା ଯା ମୋର ନଟି। ଏ ମାହାର ପଲିଆ ସଙ୍ଗେ ନାଇଁ ହେବୁ କଟି ଗୋ, ଯା ଯା ଗୋ, ଯା ଯା ଗୋ, ଯା ଯା ମୋର ନଟି। ସଖା ହୋ, ଆଗୋ ଛିଡ଼ା କମର ସିଲେଇ କନ୍ଥା, ଉଡ଼ଭା କାଁ ଗୋ ଅଗ୍ନି ଦେବତା। ଆଚ୍ଛା ରେ ମିଲୁ ରେ। ଆଜ୍ଞା ମାନେ ଚିନ୍ତା କରୁନ୍। ହଁ। ଅଗ୍ନି ଦେବତା, ହଁ, ଦଙ୍ଗ ଦଙ୍ଗ ଜୁଏ ଜଲୁଛେ। ଆର୍ ତୁଇ ହେ କମଲ ଗୁଟେ ଉଡ଼େଇ ଦେବ ଯେ ହେ କାଣା ଶୀତେ ହଉଛେ। ଏ ମେରିଆ, ହେଁ? ଉଡ଼ାବା ବୋଲୁଛୁ, ଦମକଳ ଗାଲି ଲଗେଇଦେମି। ଛିଡ଼ା କମଲ ସିଲେଇ କନ୍ଥା, ଉଡ଼ଭା କାଇଁ ଅଗ୍ନି ଦେବତା। ଭାବିନି ଏଇଟା। ଆଗୋ ଇ ପବନ ଦେବତାର ନେଇନ ଟଣ୍ଟି। ପବନ ଦେବତାକେ ତୁମେ ଫାସ୍ ଖେଲବ। ଆର୍ ପବନ ଦେବତାକେ ଫାସ୍ ଖେଲୁଅଛ। ଇ ପବନ ଦେବତାର ନେଇନ ଟଣ୍ଟି ଗୋ, ଯା ଯା ଗୋ, ଯା ଯା ଗୋ, ଯା ଯା ମୋର ନଟି ଗୋ। ଜୟ ରାମ, ଜୟ ରାମ ହେ, ଜୟ ସୀତାରାମ। ରାଜୀବ ଲୋଚନ ରାମ ହେ, ଦୁର୍ବାଦଳ ଶ୍ୟାମ। ମାହେଜିକେ ମାରିକରି ତୁମର ଶାଶକେ ରାଁଡ଼ି କଲ। ଶାଶ କାନ୍ଦଲା ଯେ ସହି ନି ପାରଲ, ତୁମର ବଡ଼ଖା ଦଦା ସାଙ୍ଗେ ବିହା କଲ। ଏକଚୁଆଲ ପୁରା ଜୁଖି ଥିଲ ନେ? ଆଗୋ, ଏନ୍ତା ପ୍ରଶ୍ନ ମାନେ ପଚରାବ ବୋଲି ମୁଇଁ ଜାଣିଥିଲେ। ଆରେ କାହାର ଲାଗି ମୁଇଁ ଏତ୍କି ଶୋଇବାରକେ ପଡୁଛେ? ଶୋଇବାକେ ପଡୁଛେ? ନେ, ଏଇ ତୁଇ ଗଲେ ଡାଲେ ଡାଲେ, ମୁଇଁ ପତରେ ପତରେ ରେ, ବାଘ ଛୁଆକେ ନେଇ ଢାପୁଅଲେ, ମୋର ମାହାଲ ପରିଆ ହୋରେ ଗାଡୁ, ମେଜି ଛାଡୁ, ବାଘ ଛୁଆକେ ନେଇ ଢାପୁଅଲେ। ଆରେ ଉଡ଼ି ଗଲା ଚେରେର୍ ପଏ ଗନି ଦେସି, ଉଡ଼ି ଗଲା ଚେରେର୍ ପଏ ଗନି ଦେସି, ଉଡ଼ି ଗଲା ଚେରେର୍ ପଏ ଗନି ଦେସି। ହଁ, ହଁ, ହଁ। ଏ ତୁଇ ଛୁଆ ହେବୁ ବେଲେ ରେ, ବାଘ ଛୁଆକେ ନେଇ ଢାପୁଆଲେ, ଏ ଗାଡୁ ମେଜି ଛାଡୁ। ଏ ମୋର୍ ପିଠି ମାରି ଦେଲୁ ଟଙ୍ଗିଆ ଫସା ରେ। ଦେଖିଆ ପାଉଛେ ଦଶା। ହେତାର୍ ଲାଗି ବୋଲିକରି ଏତ୍କି କଥା ସହିବାର୍କେ ପଡଲା। ହେ, ଏସେ। ଏ ବା, ଏ ବା। ହେ ମୋର୍ ମାଇକେ ଯଦି ନାଇଁ ଦେଖିଥିତି ମୁଇଁ। ଏ ବା, ମୁକୁନ୍ଦ। ଓ। ଆର୍ କାର୍ ଲାଗି? ଏ ମୋର୍ ପବିର୍ ଲାଗି ବୋଲିକରି ଯେନ୍ତା ହଉଛେ ମୁଇଁ ଇଟା। ଆରେ ନାଇଁ ଜାନିଥିଲି ଧୋକା ଦେବୁ ବୋଲି ଗୋ, ମତେ ଧୋକା ଦେବୁ ବୋଲି। ଆରେ କେତେ ଆଶା ମୁଇଁ କରିଥିଲି ଧନ ଗୋ, ତୋତେ ମୁଇଁ ପାମି ବୋଲି। ଛାଡ଼ି ଦେ। ଏ ବରବାଦ କଲୁ ମୋର୍ ଟଙ୍କା ପଇସାରେ। ବରବାଦ କଲୁ ମୋର୍ ଟଙ୍କା ପଇସାରେ, ତୁଇ ଦେଖିଆ ପାଉଛେ ଦଶା। ଏ ଭାଇ, କେନ୍ତା ଲାଗୁଛେ? ବାନ୍ତି ବାନ୍ତି ଲାଗୁଛେ ଭାଇ। 505 ଦିନ ଭଲ୍ ହେଇଯିମି। ଏ ପିଠି ମାରି ଦେଲୁ ଟଙ୍ଗିଆ ଫସାରେ, ଏ ପିଠି ମାରି ଦେଲୁ ଟଙ୍ଗିଆ ଫସାରେ, ଦେଖିଆ ପାଉଛେ ଦଶା। ନାଇଁ ଜାନିଥିଲି ଧୋକା ଦେବୁ ବୋଲି ଗୋ, ମତେ ଧୋକା ଦେବୁ ବୋଲି। କେତେ ଆଶା ମୁଇଁ କରିଥିଲି ଧନରେ ତୋତେ ମୁଇଁ ପାମି ବୋଲି। ମୋ ପିଠି ମାରି ଦେଲୁ ଟଙ୍ଗିଆ ଫସାରେ, ଏ ପିଠି ମାରି ଦେଲୁ ଟଙ୍ଗିଆ ଫସାରେ। ଦେଖିଆ ପାଉଛେ ଦଶା। ବରବାଦ କଲୁ ମୋର୍ ଟଙ୍କା ପଏସାରେ, ଦେଖିଆ ପାଉଛେ ଦଶା। ସଖା ହୋ, କାଣା କରଛନ୍ ଜାନିଛ? ଆଗୋ ଭଲ୍ ପାଏସି ବଲି ମତେ କଲୁ କେତେ ମନା। ଆର୍ କେନ୍ ରସିଆ ଆସି କରିଦେଲା କାଏଁ ଚିହ୍ନା ରେ, ଏଭେ ମତେ କଲୁ ବାହାନା। ଭଲ୍ ପାଏସି ବଲି ମତେ କଲୁ କେତେ ମନା। କେନ୍ ରସିଆ ଆସି କରିଦେଲା କାଏଁ ଚିହ୍ନା ଗୋ, ଏଭେ ମତେ କଲୁ ବାହାନା। ନାଇଁ ଜାନିଥିଲି ଧୋକା ଦେବୁ ବଲି ଗୋ, ମତେ ଧୋକା ଦେବୁ ବଲି। କେତେ ଆଶା ମୁଇଁ କରିଥିଲି ଧନ, ତତେ ମୁଇଁ ପାଇମି ବଲି। ପିଠି ମାରି ଦେଲୁ ଟଙ୍ଗିଆ ଫସାରେ। ଏନ୍ତା ହେଲେ ଟଙ୍ଗିଆ ଫସା ଗୁଟେ ମାରବାର କଥା। ଇ ଛୁରୀ ହେଲେ ମାରି ଦେଇଥିତେ। ହେ ବରବାଦ କଲୁ ମୋର୍ ଟଙ୍କା ପଏସାରେ, ଦେଖିଆ ପାଉଛେ ଦଶା, ଦେଖିଆ ପାଉଛେ ଦଶା। ତେଣୁକରି ମାହେଜିକେ ମାରିକରି ନିଜର ଶାଶକେ ରାଣୀ କଲ, ଶାଶ କାନ୍ଦଲା ଯେ ସହି ନି ପାରଲ, ତମର ବଡ଼ଖା ଦାଦାକେ ବିହା କଲ ବଲି ଅତି ସୁନ୍ଦର ଭାବରେ ଆଜ୍ଞା ଗୁଟେ ପ୍ରଶ୍ନଟେ କରିଛନ୍ ତୁତି ମହାଶୟ। ଯାହା ବି ଜାନମା ସଖା, ଯାହା ବି ଜାନମା, ବୁଝି କରି କହବାର୍ କେ ପଡବା। ତେଣୁକରି କାଣା ହେଇଛେ ଜାନଛ? ହେଁ? ଆଗୋ ଶ୍ରୀକୃଷ୍ଣ ବୋଲନ୍ତି ଶୁଣ ଗୋ ଦୂତୀ, ଶ୍ରୀକୃଷ୍ଣ ବୋଲନ୍ତି ଶୁଣ ଗୋ ଦୂତୀ, ଯାହା ପଚାରିଲୁ ଗୋ କହେ ଝଟତି, ଆଗୋ ପୁରାଣ ଦେମି ପ୍ରମାଣ, ଆଗୋ ଗୋଟି ଗୋଟି କରି ବୁଝାଇ କହିବି, ଶୁଣିବେ ପଣ୍ଡିତ ଜନ ଦୂତୀକେ ଗୋ, ଶୁଣିବେ ପଣ୍ଡିତ ଜନ। ଦିନେ କାଣା ହେଇଛେ? କାଣା ହେଇଛେ? ଆଗୋ ଯେତେବେଲେ ମୁଇଁ ସପ୍ତମ ଅବତାରେ କୌଶଲ୍ୟା ଗର୍ଭରେ ଜନମ, ଆଗୋ ଯେତେବେଳେ ମୁଇଁ ସପ୍ତମ ଅବତାରେ କୌଶଲ୍ୟା ଗର୍ଭେ ଜନମ, ଆଗୋ ରାମଚନ୍ଦ୍ର ବୋଲି ନାମ ମୋର ଥିଲା। ମତେ 8 ମାସ ହେଲା ଜାଣ ପ୍ରାଣ ଧନ, ମାତା କୋଳରେ ଶୋଇଣ। ଯେତେବେଳେ ରାମଚନ୍ଦ୍ର ଭଗବାନ ଜନ୍ମ ଗ୍ରହଣ କଲେ ମାତା କୌଶଲ୍ୟାଙ୍କର ଗର୍ଭରୁ, ରାମଚନ୍ଦ୍ର ଭଗବାନକେ 8 ମାସ ହେଉଛେ। 7 ମାସର କି 8 ମାସର ଶିଶୁମାନେ କାଣା କରସନ୍ ଜାନିଛ? କାଣା କରସନ୍? ଇହାଦେ ସେ ସିଷ୍ଟମ ଆର୍ ନାଇଁନ। ଆଗେ ମା ମାନେ ଉଷୁନା ଚଉଲକେ ଭାଜି ଦେଇକରି, ଚୁରି ଦେଇକରି, ତାକେ କରି କରି ଏନ୍ତା ଖୁଅଉଥିଲେ। ଇହାଦେ ଆର୍ ନି କରବାର୍ ନ। ଇହାଦେ ଛତୁଆ କୁ ନେଲେ ବି, ଚାଲ ନୁନ୍ ବଦଲେଇ ଦିଅ, କି ସାବୁନ ବଦଲେଇ ଦିଅ, ସର୍ଫ ବଦଲେଇ ଦିଅ ବୋଲସନ୍। ଆଗୋ ଯେତେବେଲେ ମତେ 8 ମାସ ଦେଖ ହଉଥିଲା ସଖୀ ଜାଣ, ଆଗୋ ମାତାଙ୍କର କୋଳରେ ଖୁଦ ପିଠା ମୁଇଁ ଅମୃତ ଖାଉଛି ଜାଣ, ଦେଖିଦେଲା ରାବଣ ଶୂନ୍ୟ ସେ ଗଲା ଗୋ। ତେଣୁକରି କାଣା ହେଇଛେ ଜାଣିଛ? କାଣା ହେଲା? ରାମଚନ୍ଦ୍ର ଭଗବାନ ଯେତେବେଲେ ମାତାଙ୍କର କୋଳରେ ଶୋଇଛନ୍, କୌଶଲ୍ୟାଙ୍କର କୋଳରେ, ଆର ମା କୌଶଲ୍ୟା ଅମୃତ ପିଠା ଟିକେ ଖୁଆଇ ଦଉଛନ୍। ରାବଣ ଦିଗ ଭ୍ରମଣ କରି ଯାଉଛେ ଶୂନ୍ୟରେ। ଆଚ୍ଛା, ଆଚ୍ଛା। ଦେଖିଦେଲା ମାତାଙ୍କର କୋଳରେ ରାମଚନ୍ଦ୍ର ଭଗବାନକେ। ଦେବତା ମାନେ ନେଇଗଲେ ଅମୃତ, ଅମର ହେଇଗଲେ। ଆମେ ଅସୁର ମାନେ ନେଇଗଲୁ ସୁରାପାନ, ମରିଗଲୁ ବୋଲା ରାବଣ ମନେ ଚିନ୍ତା କଲା। ହଁ, ହଁ। ନିଜେ କାକି ବେଶ ହେଲା ଗୋ ସେ ମୂଢ଼ ରାବଣ। ସେ ମୂଢ଼ ରାବଣ। ପ୍ରବେଶ ହୋଇଲା ଦୂତୀ ଗୋ ଅଯୋଧ୍ୟା ଭୁବନ, ଅଯୋଧ୍ୟା ଭୁବନ। ନିଜେ କାକି ବେଶ ହେଲା। କାକି ବୋଇଲେ ଜାଣିଛ? ହଁ। କାକି ବୋଇଲେ କହ ତ। କକାର କନିଆ କାକି। ଓହୋ, କକାର କନିଆ ଖାଲି କାକି କେ। କାକି ବୋଇଲେ ମେଇକୁଆ ରୂପ ଧାରଣ କଲା। ହଁ। କାକ ବୋଇଲେ ରାକୁଆ, ମେଇକୁଆ ରୂପ ଧାରଣ କଲା ରାବଣ। ହଁ। ଆର୍ ମନେ ଚିନ୍ତା କଲା ଯେ ରାମଚନ୍ଦ୍ର ଭଗବାନ ଯେନ୍ ଅମୃତଟା ଖାଉଛନ୍, ହେଟା ଟିକେ ଛଡ଼େଇ ଆନଲେ ମୁଇଁ ବି ଅମର ହେଇଯିମି କହେଲା। ହଁ, ହଁ। ହେଁ, ହଁ। ତାରପରେ କାଣା ହେଲା ଜାଣିଛ? କାଣା ହେଇଛେ? ଆଗୋ ସେ ପିଠାକୁ ଛଡ଼ାଇବା ପାଇଁ ଚେଷ୍ଟା କଲା। ହଁ। ମନ ମଧ୍ୟେ ରାମଚନ୍ଦ୍ର ଗୋ ତାହା ଗୋ ଜାଣିଲା। ଏ ଜୟ ଜୟ ରାମ, ଜୟ ଜୟ ରାମ ଗୋ, ରାଜୀବ ଲୋଚନ। ଏ ରାଜୀବ ଲୋଚନ ରାମ ଗୋ, ଦୁର୍ବାଦଳ ଶ୍ୟାମ। ନିଜେ ମେଇକୁଆ ରୂପ ଧାରଣ କଲା ରାବଣ, ଆର୍ ରାମଚନ୍ଦ୍ରଙ୍କର ମୁହଁରୁ ସେ ପିଠା ଅମୃତଟା ଟିକେ ଛଡ଼େଇ ନେଇକରି ପଲେଇଗଲା। ଆଚ୍ଛା, ଆଚ୍ଛା। ଭଗବାନ କାଣା କଲେ? କାଁ କଲେ? ବ୍ରହ୍ମାନୁ ବର ପାଇକରି ତ 56 କନ୍ୟା ଯୋଗ ବଞ୍ଚବା, ଅମର ହେଇଯିବା ବୋଇଲେ। ହେଁ, ତେଣୁକରି କାଣା ହେଇଛେ ଜାଣିଛ? କାଁ ହେଲା? ଆଗୋ ନିଜେ କାକ ବେଶ ହେଲେ ପ୍ରଭୁ ଭଗବାନ। ପଛେ ପଛେ ଗୋଡ଼ାଇଲେ ଗୋ ସେ ରାବଣର ଜାଣ। ଏ ଜୟ ଜୟ ରାମ, ଜୟ ଜୟ ରାମ ଗୋ, ରାଜୀବ ଲୋଚନ। ଏ ରାଜୀବ ଲୋଚନ ରାମ ଗୋ, ଦୁର୍ବାଦଳ ଶ୍ୟାମ, ଦୁର୍ବାଦଳ ଶ୍ୟାମ, ଦୁର୍ବାଦଳ ଶ୍ୟାମ। ନିଜେ ରାମଚନ୍ଦ୍ର ଭଗବାନ ରାକୁଆ ହେଲେ। ହଁ, ହଁ। ଆର୍ ରାବଣ ମେଇକୁଆ ହେଲା। ଯେ ରାବଣର ପଛେ ପଛେ କୁଦାଲେ ଭଗବାନ। ଯେତେବେଲେ କୁଦାଲେ, ସେନ ଦୁଇ ଜଣ ଚବାଚୁବି ହେଲେ, ଅମୃତଟା ତଲେ ପଡ଼ିଗଲା। ହଏ! ହେଲେ ରାବଣ ବଏଲା, ହେ ପ୍ରଭୁ! କାଁ ବଏଲା? ମୁଇଁ ତ ମେଇ କାକ ରୂପ ଧାରଣ କରିଛେଁ, ତମେ ରାକୁଆ ହେଇଛ ପ୍ରଭୁ। ଇନ ଆମର କିଛି ଗୋଟେ ଯୁକ୍ତ ହେଇଯିବ, ଆମର ଦୁହିଟାକର ମିଲନ ହେଇଯିବ ବଏଲା। ହଁ। ସେନ ତିନଟା ଛୁଆ ଜନମ ହେଲେ ଗୋ। ଏ ମା, ତିନଟା ଛୁଆ? ହଁ। ତାଙ୍କର ନାଁ ମାନେ କାଁ କାଁ ଥିଲା? ଯଦି ଛୁଆ ଜନମ ହେଇଥିବା, ନାଁ ଥିବା। ସେ ଛୁଆ ମାନଙ୍କର ନାମ କଣ କହ? ହଁ, କଣ କହ, କିଏ ଦେଲା ତାକୁ ନାମ? ଆଗ ପ୍ରଥମରେ କୋଇଲି ପକ୍ଷୀ ଗୋ ହୋଇଲା ଜନମ। ଆରେ! ଦ୍ୱିତୀୟରେ କୁମାଟି ପକ୍ଷୀ ବୋଲି ହେଲା ତାର ନାମ। 3 ନମ୍ବରରେ? 3 ନମ୍ବର। ତୃତୀୟରେ କାକ ଦେଖ ରୂପ ଗୋ ଧାରଣ। ଏ ମା, କୁଇଲି, କୁଆ ଆର୍ କାକ। କୁମାଟି। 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 ବୋଇଲେ କୁମାଟି ବି ଜନମ ହେଲା। ହଁ। ଧନ୍ୟ ସେ ପ୍ରଭୁ ରାମଚନ୍ଦ୍ର ଜନମ କରିଛନ୍। ତେଣୁ କରି ମାହେଜିକେ ମାରିକରି ସାତକେ ରାଣୀ କଲ ବୋଇଲ। ହଁ, ଏଇଟା ତ ମାହେଜିକେ ମାରିଦେଲା। ଇଟା ଧର ମାହେଜି ମନୁଷ୍ୟ ହେଲେ ରାବଣ ଏବଂ ରାମଚନ୍ଦ୍ର। ଇଟା କମ୍ବନ ରାମାୟଣ, ଯେନ୍ ଆଜ୍ଞା ମାନେ ପଢିଥିବେ ବି, କମ୍ବନ ରାମାୟଣରେ ପ୍ରମାଣ ଅଛି। ଆରେ ତାର ଶାଶ କେନ୍ତା କରି ରାଣୀ ହେଲା କହ? ତାର ଶାଶ କେନ୍ତା କରି ରାଣୀ ହେଲା? ତିନଟା ପୁରାଣରେ ଇଟା। ଆଚ୍ଛା ରହ। ଏ ବାବୁ ନୋଟ ଦେଖେଇଛେ। ଏଇଟା ଗୋଟେ କମ୍ବନ ରାମାୟଣ, ତାପରେ ଆସିଗଲା ବାଲ୍ମୀକି ରାମାୟଣରେ। ଆଜ୍ଞା ମାନେ ଦେଖୁନ୍। ଆଚ୍ଛା, ଆଚ୍ଛା। ଚିନ୍ତା କରୁନ୍ ହଁ, ହଁ। ଯେ ଶାଶକେ ରାଣୀ କଲେ ବୋଲଛ। ଆଗୋ ସୀତା ଅଟନ୍ତି ମନ୍ଦୋଦରୀ ସୁତା, ରାବଣ ଅଟଇ ଗୋ ତାଙ୍କର ପିତା। ସୀତା ହେଉଛନ୍ ରାବଣଙ୍କର ଝିଅ ଆଜ୍ଞା। ବାଲ୍ମୀକି ରାମାୟଣ ପ୍ରମାଣ ଅଛି। ଆଗୋ ସୀତା ଅଟନ୍ତି ମନ୍ଦୋଦରୀ ସୁତା, ରାବଣ ଅଟଇ ତାଙ୍କର ପିତା। ଇଆଡ଼େ ରାବଣକେ ମାରଲେ ବେଲେ ତାକର ଶାଶ ରାଣୀ ହେଲା କି? ମନ୍ଦୋଦରୀ ଯେ ରାଣୀ ହେଲା। ହେଲା। ଶାଶ ରାଣୀ ହେଲା। ବଡ଼ଖା ଦଦାକେ ବିହା କଲ। ଶାଶ କାନ୍ଦଲେ ଯେ ସହି ନି ପାରଲ। ଆର୍ ତମର ବଡ଼ଖା ଦଦା କିଏ? ବଡ଼ଖା ଦଦା କିଏ ଜାନିଛ? ଆଗୋ ବିଭୀଷଣ ଅଟଇ ମୋର ବଡ଼ ଦାଦା ଜାଣ। ଆହା ତାଙ୍କ ସଙ୍ଗେ ବିବାହ କଲେ ମନ୍ଦୋଦରୀ ପୁଣ। ବିଭୀଷଣ ଅଟଇ ମୋର ବଡ଼ ଦାଦା ଜାଣ। ତାଙ୍କ ସଙ୍ଗେ ବିବାହ କଲେ ମନ୍ଦୋଦରୀ ପୁଣ। ଏହିପରି ପୁରାଣରେ ଅଛଇ ପ୍ରମାଣ। 10 ଦିନ ଧରିବ ଆଜ୍ଞା ଆହେ ସନ୍ଥ ଜନ। ଏହିପରି ପୁରାଣରେ ଅଛଇ ପ୍ରମାଣ। ଦୋଷ ଥିଲେ ନ ଧରିବ ଆହେ ସନ୍ଥ ଜନ। ଆଦ୍ୟେ ମତ୍ସ୍ୟ ଅବତାର ଶୟନୀ, ଆଗୋ ଆଦ୍ୟେ ମତ୍ସ୍ୟ ଅବତାର ଶୟନୀ, ଆଗୋ ଶଙ୍ଖାବତୀ ବୋଲି ଆମ ଜନନୀ, ପ୍ରିୟରଙ୍କ ନାମ ଯବନ ଋଷି, ଆଗୋ ଗୁରୁ ମୋର ସହଜା ମୁଁ ତାଙ୍କ ଶିଶି ଗୋ ସୁମଙ୍ଗଳା ଆମ ରତନ। ଆଗୋ ବେଦ ଚୋରି କରି ନେଲା ଶଙ୍ଖାସୁର, ବେଦକୁ ଆଣିଲି ଜାଣ ଶଙ୍ଖାସୁରକୁ ବଧ ମୁଁ କଲି ରେ ଧନ। ପାଞ୍ଚଟା କହିଦେମି ଆର୍ ପଛେ ପାଞ୍ଚଟା କହିଲେ ହେବା କେଁ? ପୁରା 10କେ 10 ଦେଲା ନେ। ତାକର ଦୁକାନେ ନାଇଁ ଚଲେ, ତୁଇ ସାଇଡ ଦୁକାନ ଦେ। ଆଗୋ ଦ୍ୱିତୀୟରେ କୂର୍ମ ରୂପ ଧାରଣ, ପଦ୍ମାବତୀ ବୋଲି ମୋର ମାତାଙ୍କର ନାମ। ହେଲା। ପ୍ରିୟରଙ୍କର ନାମ ଯବନ ଋଷି। ଆଗୋ ଗୁରୁ ମୋର ସହଜା ମୁଁ ତାଙ୍କ ଶିଶି ଗୋ ଶୁଣ ଗୋ ରାମା ରତନ। ଆଚ୍ଛା, ଆଚ୍ଛା। ଆଗୋ ମାନ ସରୋବର ନାମ ଯେ କ୍ଷେତ୍ରର। ବାବୁରେ, ମଧୁ କୈଟବ ଯେ ଦାନ ସଜନୀରେ, ତାକୁ ମୁଇଁ ନାଶିଲି ପୁଣ। ମତ୍ସ୍ୟ, କଚ୍ଛପ, ତୃତୀୟରେ ହେଲା ବରାହ। ଆଗୋ ତୃତୀୟ ବରାହ ରୂପ ମୋହରି, ଆଗୋ ତୃତୀୟ ବରାହ ରୂପ ମୋହରି, ମାତା ମୋର ଅଟେ ଲିଙ୍ଗବତୀ ନାରୀ। ଆଗୋ ମାତା ମୋର ଅଟେ ଲିଙ୍ଗବତୀ ନାରୀ। ଆଗୋ ଶୁଣ ଗୋ ନାରୀ ରତନ, ଆଗୋ ଧରଣୀକୁ ମୁଇଁ ଦନ୍ତରେ ଧରିଲି। ଭଗବାନ ବରାହ ମୂରତି ହେଲା ବେଲେ ଏଇ ପୃଥିବୀକେ ଦନ୍ତରେ ଧରିଥିଲେ। ହେଁ? ଆଗୋ ଧର, ଇନୁ ଗୁଟେ ପ୍ରଶ୍ନ ଅଛେ ଆଜ୍ଞା ମାନେ। ପଚରାବେ ଡୁଣୁଆ ମାନକେ ଯେ, ଜଣେ ଯଦି ପୃଥିବୀକେ ଦାନ୍ତେ ଧରଲା, ସେ କେନ୍ ଜାଗାରେ ଥାଇକରି ଧରଲା? କେନ୍ତା କରି ସେ ଧରିଥିଲା? ଇଟା ନାଇଁ, ପ୍ରଶ୍ନଟେ ଛାଡ଼ି ଦେଇଛନ୍ ଯେ ଆଜ୍ଞା ମାନେ ପଚରାବେ ଯେ। ନାଇଁ, ନାଇଁ। ଆଗ ଧରଣୀକୁ ମୁଇଁ, ଏଇ ପୃଥିବୀକୁ ମୁଇଁ ଦନ୍ତରେ ଧରିଲି। ତୃତୀୟ ଅବତାରେ ଜାଣ ସଜନୀ ଗୋ, ଲିଙ୍ଗବତୀ ମାତା ମୋର ନାମ। ଆଗ ଚତୁର୍ଥେ ନୃସିଂହ ରୂପ ମୋହରି, ଆଗ ଚତୁର୍ଥେ ନୃସିଂହ ରୂପ ମୋହରି, ମାତା ମୋର ଅଟେ ପଦ୍ମାବତୀ ନାରୀ। ଭଗବାନ ଯେତେବେଲେ ନୃସିଂହ ଅବତାର ହେଇଥିଲେ, ହଁ ବିଲା। ପଦ୍ମାବତୀଙ୍କର ଗର୍ଭରେ ଜନ୍ମ ହେଇଛନ୍। ହଁ, ହଁ। ଆଗ ମାତା ମୋର ଅଟେ ପଦ୍ମାବତୀ ନାରୀ, ହଁ। ଆଗ ଭକ୍ତ ପ୍ରହ୍ଲାଦ ଜାଣ, ଆର ସ୍ତମରୁ ବାହାର ହୋଇକରି ମୁଇଁ। क्या बात! ହିରଣ୍ୟ ବିଦାରିଲି ପୁଣ ସନ୍ଥ ଜନ, ଚାରି ଅବତାର ଜାଣ। ଆଗ ପଞ୍ଚମେ ବାମନ ରୂପ ମୋହରି, ଆଗ ପଞ୍ଚମେ ବାମନ ରୂପ ମୋହରି, ମାତା ମୋର ଅଟେ କରୁଣାବତୀ ନାରୀ। ଆଗ ପଞ୍ଚମେ ବାମନ ରୂପ ମୋହରି, ମାତା ମୋର ଅଟେ କରୁଣାବତୀ ନାରୀ। ଆଗ ପିଅରଙ୍କର ନାମ ଯବନ ଋଷି। ଆଚ୍ଛା। ଆଗ ତିନି ପାଦ ଦାନ ମାଗିଲେ ମୁହିଁ ଗୋ ବଲି ପାତାଲେ ଚାପିଲେ। ଆଚ୍ଛା, ଆଚ୍ଛା। ଆଗ ତିନି ପାଦ ଦାନ ଦେଇକରି ଧନ, ହଁ, ହଁ। ବଲି ପାତାଲେ ଚାପିଲି ଗୋ ସଜନୀ। ଆପଣମାନେ ଖୁସି ତ? ଆଗ ଷଷ୍ଠମରେ ପରଶୁରାମ ଅବତାର ମୋର। ମାତା ମୋହର କରୁଣାବତୀ ନାମ ଯେ ତାହାର। ଆଗ ଜମଦଗ୍ନି ଋଷି ଦେଖ ମୋର ପିଅର ନାମ। क्या बात! ସହସ୍ର ବାହୁକୁ ମୁଇଁ ବଧିଥିଲି ଜାଣ। ଜୟ ରାମ ହେ। ଆଗ ସପ୍ତମେ ଶ୍ରୀରାମ ରୂପ ମୋହର, ମାତା ମୋର କୌଶଲ୍ୟା ଦଶରଥ ପିଅର, ବଶିଷ୍ଠ ଗୁରୁ ଋଷି ମହାମର ଗୋ ଦାନବ ଯେ ଲଙ୍କେଶ୍ୱର। ଆଗ ସେ ରାବଣଙ୍କୁ ମାରି ମୁଇଁ ସୀତାଙ୍କୁ ଉଦ୍ଧାରି ହେଲି ଅଯୋଧ୍ୟା ଈଶ୍ୱର ନାରୀ ବର ଗୋ ରଘୁବଂଶର ସମାଚାର। ଇଟା ସବୁ ତୁମର ମାନଙ୍କର ଆଶୀର୍ବାଦ ଆଜ୍ଞା। ଏତ୍କି ଗୁଟେ ତମେ ଆପଣ ମାନେ ବି ଗର୍ବ କରବ ଯେ ନାଇଁ, ଆମର ଗୁଟେ କୃଷ୍ଣଟେ ମୁକୁନ୍ଦ ବୋଲିକରି ଗୁଟେ ଥିଲା, ଯାହା ବି ଜାଣିଥିଲା କହୁଥିଲା ବୋଲବ। ଆପଣ ମାନଙ୍କର ଗର୍ବ ଏ କି ନି ସେ କହ? ଆଠଟା କଲା ଗୋ। ଆଗ ନବମେ ବୌଦ୍ଧ ରୂପ ମୋହରି, ମାତା ମୋର କରୁଣା ଅଟଇ ନାରୀ। କେନ୍ ବୌଦ୍ଧ ଯେତେବେଲେ ହେଇଥିଲେ, କେନ୍ ଥିଲେ ଜାଣିଛ? କେନ୍? ତାମିଲନାଡୁ। ତାମିଲନାଡୁ ଗଇ ପରି ଯିବି। କିଏ ଥିଲୁ ସେ? ଆଗ ଗୟାସୁର କୁମାରୀଣ, ଆଗ ଗୟାସୁର କୁମାରୀଣ, ଆଗ ଗଦାଧର ବୋଲି ଗୋଟେ ମୋର ନାମ। ସଜନୀ ଗୋ, ମୋର ନବ ଅବତାର ପୁଣ। ଆଗ ନବମେ ବୌଦ୍ଧ ରୂପ ମୋହରି, ରୂପ ଗାଙ୍ଗ ବନିଲି ସଜନୀ ଗୋ। ତେଣୁକରି କାଣା ହେଇଛି ଜିନିଷ? ଆଗ ଦୁତି, ଏଇଟା ତ ନଅଟା ଗଲା, 10 ନି ହେବାର, ତାହେଲେ 10 ହେମା ଭେଲ। ହଁ, 10 ନି ହେଲେ ବି ଚଲବା। ହଁ, 11 ହେଇଯିବ ପଛେ। ହଁ, କହିଦେ ତ। 10 ଅବତାର ତ ଭଗବାନ ନି ହେବାର ତାହେଲେ। ଯେ କାଣା ହେବ ଯେ କହ। ଆଗ ଦଶମେ କଳ୍କୀ ରୂପ ମୋହରି, ହଁ, ହଁ। ଆଗ ଦଶମେ କଳ୍କୀ ରୂପ ମୋହରି, ଆଗ ସମଲପୁରରେ ଜାଣ ଗୋ ସୁନ୍ଦରୀ, ଆଗ ସମଲପୁରରେ ଜାଣ ଗୋ ସୁନ୍ଦରୀ, ହଁ, ହଁ। ମାତା ମୋର ଗୋଟେ ପ୍ରଭାବତୀ ନାରୀଙ୍କର ଗର୍ଭରୁ ଜନ୍ମ ହେବେ ଭଗବାନ 10 ନମ୍ବର ଅବତାର। ସଜନୀ, ଜଗ ମୋର ଧନ। ନି ମାନସ ଏନ୍ତା। ମତେ। ଆଗୋ କ୍ଷେତ୍ର ବଲ ଶୁଣ ଗୋ ସଜନୀ ଜାଣ, ସମ୍ବଲପୁରରେ ଅଛି ପ୍ରମାଣ ଗୋ, ଶୁଣ ଆଗୋ ପ୍ରାଣ ଧନ। ଆଗୋ ଗୟାସୁର ଦେଖ ବାହାର ହୋଇବ, ଆଗୋ କଳ୍କୀ ଅବତାରେ ବାହାର ହୋଇବ। ତାକୁ ମୁଇଁ ଜୁଗିବି ପୁଣ ପ୍ରାଣ ଧନରେ ଜନମ ହୋଇବି ଜାଣ।